ສະບາຍດີເຈົ້າ ມາຕໍ່ EP 2 ເນາະ ທີ່ຂ້ອຍເວົ້າເລື່ອງທີ່ຂ້ອຍພົບເຈີມາ ເຈີກັບຕົວເອງເນີ້ຍຫຼາຍຄັ້ງອີ່ຫຼີເນາະ. ຖ້າບໍ່ເຈີກັບຕົວເອງຫຼາຍຄັ້ງ ມື້ນີ້ຂ້ອຍກໍຈະບໍ່ເຊື່ອເນາະ. ອັນນີ້ມັນເຈີຫຼາຍຄັ້ງຄັກອີ່ຫຼີເນາະ. ຄັ້ງເນາະທີ່ຂ້ອຍຈະເຈີແບບນີ້ ຂ້ອຍຈະມີອາການເຈັບປວດເນາະ ຄືເຈັບໜ້າອົກ ເຈັບທ້ອງເນາະ ແລ້ວຂ້ອຍກໍລົ້ມຟູບລົງທຸກຄັ້ງເລີຍເນາະ. ແລ້ວຂ້ອຍໄປເຈີອີກເນາະ ເປັນໝູ່ຄົນໄທນີ້ແຫຼະເນາະ ແຕ່ວ່າທຳງານດ້ວຍກັນດົນແລ້ວແບບຊີ້ນະ ແຕ່ວ່າຂ້ອຍເລີກທຳແລ້ວ ຂ້ອຍກໍບໍ່ໄດ້ເຈີລາວດົນແລ້ວ ແຕ່ລາວເປັນລຸ້ນອ້າຍແບບຊີ້ນະ. ສະໄໝກ່ອນເຮົາກໍທຳງານນຳກັນ ແຕ່ພໍຂ້ອຍອອກຈາກທີ່ທຳງານແລ້ວ ຂ້ອຍກໍບໍ່ໄດ້ເຈີລາວເລີຍເນາະ. ແລ້ວຂ້ອຍກໍບໍ່ຮູ້ວ່າລາວປ່ວຍບໍ ຫຼືວ່າລາວບໍ່ປ່ວຍເນາະ. ທຸກຄັ້ງທີ່ຂ້ອຍເຈີແບບນີ້ນະ ຂ້ອຍຊິມັກເຈັບທ້ອງ ແລະ ເຈັບໜ້າອົກເນາະ ແລ້ວຂ້ອຍກໍມັກລົ້ມຟູບລົງເນາະ. ແລ້ວມື້ນັ້ນເປັນຕອນເຊົ້າ ແລ້ວຂ້ອຍຊິເຮັດຢູ່ເຮັດກິນເໝືອນແຕ່ລະມື້ທຸກມື້ເລີຍ ເຮັດຢູ່ເຮັດກິນໃຫ້ລູກສາວເນາະ ໄປໂຮງຮຽນແບບຊີ້ນະ. ແລ້ວມື້ນັ້ນນະ ຂ້ອຍຍັງເຮັດກິນບໍ່ແລ້ວເລີຍ ແລ້ວຂ້ອຍເຈັບໜ້າອົກ ແລ້ວກໍເຈັບທ້ອງ ແລ້ວຂ້ອຍກໍລົ້ມຟູບລົງເນາະ. ແລ້ວຄວາມຮູ້ສຶກຂ້ອຍຄືໄປອີກທີ່ໜຶ່ງແບບຊີ້ນະ ແລ້ວກໍໄປເຈີອ້າຍຜູ້ຊາຍຄົນໄທນີ້ແຫຼະ ທີ່ຂ້ອຍເວົ້າໃຫ້ຟັງນີ້ແຫຼະ ທີ່ຂ້ອຍເຄີຍທຳງານດ້ວຍກັນ ແລ້ວກໍບໍ່ໄດ້ເຈີກັນດົນຊີ້ນະ. ແລ້ວໄປເຈີລາວ ແລ້ວລາວຢືນຢູ່ແຄມນ້ຳ ຢືນຢູ່ແຄມນ້ຳ ຈັກທີ່ໃດທີ່ໜຶ່ງ ແລ້ວຂ້ອຍກໍບໍ່ເຄີຍເຫັນມາກ່ອນ. ແລ້ວຂ້ອຍຖາມລາວວ່າ ອ້າຍ ເຈົ້າຄືມາຢືນຢູ່ໝ່ອງນີ້ເນາະ? ແລະ ລາວກໍຕອບຂ້ອຍວ່າ ອໍ ຂ້ອຍຊິຍ່າງໄປກັບກຸ່ມນີ້ແຫຼະ ທີ່ວ່າຍ່າງຕາມຄອງນ້ຳນີ້ແຫຼະໄປ. ລາວຕອບຂ້ອຍວ່າຊີ້ ເອົ້າ ຊິຍ່າງໄປຕາມຄອງນ້ຳເຮັດຫຍັງ? ຂ້ອຍວ່າຊີ້ ບົກກໍມີ ຄືບໍ່ຍ່າງ? ອໍ ເຂົາຈະຍ່າງຂ້າມແມ່ນ້ຳໄປຝັ່ງນັ້ນ ວ່າຊັ້ນ ເພາະເປັນແມ່ນ້ຳໃຫຍ່ອີ່ຫຼີ ຂ້ອຍບໍ່ເຄີຍເຫັນມາກ່ອນເນາະ. ແລ້ວເຂົາກໍຈະຂ້າມໄປຝັ່ງນັ້ນ ແລ້ວຂ້ອຍບອກວ່າ ຊິຂ້າມໄປເຮັດຫຍັງ? ຂ້ອຍຖາມນີ້ນະ. ອໍ ເຖິງເວລາທີ່ຈະໄປແລ້ວ ລາວຕອບຂ້ອຍວ່າຊີ້ນະ. ກໍບອກຂ້ອຍວ່າ ອ້າຍແຄ່ຢືນລໍບອກຂ້ອຍເນາະ. ແລ້ວລາວບອກຂ້ອຍວ່າ ຫ້າມລົງໄປໃນຄອງນ້ຳນີ້ເປັນເດັດຂາດເດີ ລາວບອກຂ້ອຍແບບຊີ້. ເອົ້າ ເປັນຫຍັງຂ້ອຍຄືລົງໄປບໍ່ໄດ້? ຂ້ອຍຕອບລາວແບບຊີ້ເນາະ. ບໍ່ ເຈົ້າຍັງບໍ່ເຖິງເວລາທີ່ຈະລົງໄປໃນຄອງນ້ຳນີ້ ເຈົ້ານະຕ້ອງກັບໄປດູແລຄອບຄົວເຈົ້າໃຫ້ດີ ລາວບອກຂ້ອຍແບບນີ້ເນາະ. ແຕ່ລາວກໍບໍ່ໄດ້ສັ່ງອີ່ຫຍັງໄວ້ ແຕ່ແຄ່ລາວຢືນລໍ ແຄ່ຈະບອກຂ້ອຍວ່າ ຢາກສັ່ງລາຂ້ອຍແບບຊີ້ນະ ເພາະຂ້ອຍກໍຮູ້ສະໜິດກັບລາວດົນແບບຊີ້ນະ ແຕ່ວ່າບໍ່ໄດ້ເຈີກັນດົນແບບຊີ້ນະ. ລາວກໍເລີຍບອກວ່າແຄ່ຢືນລໍຂ້ອຍ ແລ້ວກໍຢາກສັ່ງລາຂ້ອຍເນາະ. ແລະ ລາວບອກຂ້ອຍ ຢ້ຳຂ້ອຍ ຫ້າມລົງມາຄອງນ້ຳນີ້ເປັນເດັດຂາດ ເພາະຄອງນ້ຳນີ້ເຈົ້າຍັງບໍ່ເຖິງເວລາທີ່ຈະລົງມາ ວ່າຊັ້ນ. ແລ້ວຂ້ອຍກໍເຫັນລາວອະລົງໄປໃນຄອງນ້ຳ ລາວກໍຍ່າງໄປນຳຜູ້ຄົນທີ່ຫຼາຍເນີ້ຍ ມີທຸກສັນຊາດ ມີທັງຄົນເຕ້ຍ ຄົນດຳ ຄົນຂາວ ຄົນສູງເນາະ ມີເບິດເລີຍເນາະ. ຍ່າງໄປເປັນສາຍ ແລ້ວກໍບໍ່ມີໃຜຄຸຍກັນສັກຄົນເນາະ. ແລ້ວຂ້ອຍກໍງົງຢູ່ ເປັນຫຍັງເຂົາຄືບໍ່ຄຸຍກັນນະ. ຂ້ອຍກໍຢືນເບິ່ງ ແລ້ວລາວເອີ້ນຫັນຫຼັງມາບອກຂ້ອຍວ່າ ກ້ອຍກັບໄປດຽວນີ້. ພໍລາວເວົ້າວ່າ ກ້ອຍກັບໄປດຽວນີ້ເນາະ ຂ້ອຍກໍໄດ້ຍິນສຽງລູກຂ້ອຍໄຫ້ດັງຂະໜາດເລີຍ ກ້ອງໃນຫູຂ້ອຍ ແລ້ວຂ້ອຍກໍກັບມາບຸບລົດແບບດຽວຊີ້ນະ. ແລ້ວຂ້ອຍກໍຮູ້ສຶກຕົວຂຶ້ນມາ ແລ້ວຂ້ອຍກໍບໍ່ໄດ້ເຈັບບໍ່ໄດ້ປວດເລີຍ. ແລ້ວຂ້ອຍຖາມລູກສາວວ່າ ລູກໄຫ້ເຮັດຫຍັງ? ເໝືອນເດີມຄຳຖາມເນີ້ຍ. ລູກສາວບອກວ່າ ໂອ້ຍ ເຈົ້າລົ້ມລົງນີ້ນະມາມາ ແຮງຂະໜາດເລີຍ ແລ້ວກໍສຽງດັງຕຸບລົດວ່າຊັ້ນ ແມ່ນຫົວເຈົ້າແຕກບໍ? ແລ້ວແມ່ລົ້ມໄປດົນບໍ? ລູກສາວຂ້ອຍບອກວ່າ 30 ນາທີ ຄັ້ງນີ້ຫະ. ໂອ້ ຖືວ່າຂ້ອຍໄປດົນຄັກອີ່ຫຼີໃດ໋. ແລ້ວຂ້ອຍກໍມາເຊັກເບິ່ງຫົວຂ້ອຍເນາະ ລູກສາວເຊັກໃຫ້ວ່າຫົວຂ້ອຍແຕກບໍ ເພາະຂ້ອຍລົ້ມລົງໄປໃນຫ້ອງຄົວນະ ຕຸບລົງແບບແຮງອີ່ຫຼີ ແຕ່ຫົວຂ້ອຍບໍ່ໄດ້ແຕກ ຫົວຂ້ອຍບໍ່ໄດ້ໂນ. ການເຈັບການປວດຂອງຂ້ອຍກໍຫາຍຢ່າງປິດຖິ້ງ ຂ້ອຍກໍງົງຢູ່ໃດ໋. ພໍຂ້ອຍຮູ້ສຶກຕົວຂຶ້ນມາ ຂ້ອຍກໍມາເຮັດກັບເຂົ້າໃຫ້ລູກກິນເໝືອນເດີມ. ລູກສາວຖາມວ່າ ມາມາ ເຈົ້າບໍ່ເຈັບບໍ່ຫົວ? ບໍ່ ແມ່ບໍ່ເຈັບຫຍັງທັງນັ້ນເລີຍລູກເນາະ. ປ້າ ລູກສາວບອກວ່າບໍ່ໜ້າເຊື່ອວ່າແມ່ລົ້ມລົງແຮງຂະໜາດໃນພື້ນຊີເມັນແບບຊັ້ນນະ ຫົວບໍ່ເຈັບ ຕົວບໍ່ເຈັບ. ງົງຂະໜາດ ລູກສາວເວົ້າຊີ້ນະ. ແລ້ວແຟນຂ້ອຍກໍມາຫາຂ້ອຍກັບມາເນາະ ໄປທຳງານແລ້ວ ລາວກໍກັບມາ ຈະພາຂ້ອຍໄປເຊັກສະໝອງວ່າຊີ້ນະ. ຂ້ອຍບອກຂ້ອຍບໍ່ເປັນຫຍັງ ຂ້ອຍບໍ່ເຈັບບໍ່ປວດແລ້ວ ຂ້ອຍຫາຍແລ້ວເນາະ. ແລ້ວຂ້ອຍກໍເຮັດກິນໄປເໝືອນເດີມເນາະ. ແລ້ວໝູ່ຂ້ອຍນະກໍໂທມາບອກຂ້ອຍວ່າ ກ້ອຍ ຮູ້ບໍ່ ອ້າຍທີ່ໂຕຮູ້ຈັກນະວ່າຊັ້ນ ລາວເສຍແລ້ວເດ້. ໂອ້ຍ ຂ້ອຍກໍເລີຍຕົກໃຈວ່າ ຂ້ອຍບໍ່ເຊື່ອ ລາວຊິເສຍໄດ້ຈັ່ງໃດເນາະ. ຂ້ອຍເພິ່ງເຈີລາວຢູ່ ຂ້ອຍເວົ້າຊີ້ນະເນາະ. ເອົ້າ ກ້ອຍໄປເຈີລາວຢູ່ໃສ? ແລະຂ້ອຍກໍບອກໝູ່ຂ້ອຍໄປວ່າ ຂ້ອຍໄປເຈີລາວຢູ່ທີ່ຄອງນ້ຳ ແຕ່ຄອງນ້ຳຕົງນັ້ນນະ ມັນເປັນຫົນທາງຍ່າງຂ້າມແມ່ນ້ຳໃຫຍ່ ຂ້ອຍເວົ້າຊີ້ແຫຼະເນາະ. ເອົ້າ ລະໝ່ອງໃດລະ? ລາວຖາມຊີ້. ຂ້ອຍກໍບໍ່ເຄີຍເຫັນມາກ່ອນເນາະ. ແລ້ວກ້ອຍຂັບລົດໄປຫາລາວບໍ? ບໍ່ ຂ້ອຍບໍ່ໄດ້ຂັບລົດໄປ ຂ້ອຍເວົ້າຊີ້ນະ. ແຕ່ວ່າຂ້ອຍເຈີອາການຂອງຂ້ອຍເປັນແບບນີ້ ຂ້ອຍກໍເລີຍເວົ້າໃຫ້ລາວຟັງ. ກ່ອນຂ້ອຍຊິໄປເຈີລາວນະ ຂ້ອຍມີອາການແບບນີ້ ຂ້ອຍເຈັບທ້ອງ ແລ້ວກໍເຈັບໜ້າອົກເນາະ. ແລ້ວຂ້ອຍກໍລົ້ມຟູບລົງເນາະ. ແລ້ວຂ້ອຍກໍ ຮູ້ສຶກຕົວຂຶ້ນມາ ຄືຂ້ອຍໄປເຈີລາວຢູ່ໝ່ອງຂ້ອງນ້ຳທີ່ຂ້ອຍເວົ້ານີ້ແຫຼະ ວ່າລາວຢືນຢູ່ຂ້ອງນ້ຳ ແລ້ວມີຄົນຍ່າງຜ່ານໜ້າຂ້ອຍໄປ ແລ້ວຂ້ອງນ້ຳເປັນຫົນທາງຍ່າງທີ່ຈະຂ້າມແມ່ນ້ຳໃຫຍ່ ຂ້ອຍເວົ້າຊີ້ແຫຼະເນາະ ແລ້ວຂ້ອຍບໍ່ເຄີຍເຫັນມາກ່ອນ ແລະ ລາວໃສ່ເສື້ອແບບນີ້ເດີ ສີແບບນີ້ ກາງເກງແບບນີ້ ຄືເຂົາກໍຕົກໃຈ ທັງໆທີ່ຂ້ອຍບໍ່ຮູ້ວ່າອ້າຍຄົນນີ້ທີ່ຂ້ອຍຮູ້ຈັກນະ ວ່າລາວເສຍ ຂ້ອຍບໍ່ໄດ້ຮູ້ເລື່ອງ ແລະ ຂ້ອຍກໍບໍ່ຮູ້ວ່າລາວໃສ່ເສື້ອສີໃດ ກາງເກງສີໃດ ລອງເທົ້າສີໃດ ຂ້ອຍບໍ່ຮູ້ເລີຍ ແຕ່ພໍ່ຂ້ອຍອະທິບາຍເລື່ອງເສື້ອ ລອງເທົ້າ ແບບຊີ້ນະ ແລ້ວກໍກາງເກງຫັ້ນນະ ໃຫ້ເຂົາຟັງ ເຂົາຕົກໃຈ ທັງໆທີ່ຂ້ອຍບໍ່ຮູ້ຊ້ຳວ່າລາວປ່ວຍ ແລະ ຂ້ອຍກໍບໍ່ຮູ້ຊ້ຳວ່າລາວເສຍ ແຕ່ຂ້ອຍໄປເຈີລາວ ທັງໆທີ່ຂ້ອຍບໍ່ໄດ້ນອນເດ້ ກໍຕອນເຊົ້າຂ້ອຍເຮັດຢູ່ເຮັດກິນໃຫ້ລູກເໝືອນເດີມ ແຕ່ສິ່ງທີ່ຂ້ອຍເຈີຄືໄປເຈີລາວຕອນທີ່ລາວໄປແລ້ວ ແບບຊີ້ ຂ້ອຍກໍເລົ່າໃຫ້ເອື້ອຍເພິ່ນຟັງອີກວ່າໜ້າຕາລາວນະສົດໃສເໝືອນເດີມ ເໝືອນເດີມທີ່ຂ້ອຍເຄີຍເຈີມາທີ່ຜ່ານມາ ຂ້ອຍເວົ້າຊີ້ແຫຼະ ແລ້ວລາວກໍຍ່າງລົງໄປໃນຂ້ອງນ້ຳ ແລ້ວຄົນຫຼາຍຄັກ ຂ້ອງນ້ຳນະເປັນຖະໜົນຍ່າງ ແຕ່ວ່າເປັນຂ້ອງນ້ຳ ແຕ່ນ້ຳບໍ່ເລິກ ຂ້ອຍອະທິບາຍໃຫ້ເອື້ອຍເພິ່ນຟັງນະ ແຕ່ກ່ອນຂ້ອຍກໍບໍ່ກ້າເວົ້າ ເພາະຂ້ອຍຢ້ານເຂົາຄິດວ່າຂ້ອຍເປັນບ້າ ແຕ່ພໍຂ້ອຍເວົ້າເລື່ອງເສື້ອຜ້າກໍຕົງໄດ້.